ܐܓܪܬܐ ܕܦܘܠܘܣ ܫܠܝܚܐ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ16. ܒܘܬ ܡܢܕܝ ܕܓܡܥܝܬܘܢ ܩܐ ܩܕܝܫ̈ܐ، ܥܒܘܕܘܢ ܐܘܦ ܐܚܬܘܢ ܐܝܟ ܕܦܩܕ ܠܝ ܠܥܕܬ̈ܐ ܓܘ ܓܠܛܝܐ. ܒܝܘܡܐ ܩܕܡܝܐ ܕܫܒܬܐ ܟܠ ܚܕ ܡܢܘܟܘܢ ܡܬܒ ܚܕܟܡܝܘܬܐ ܕܙܘܙ̈ܐ، ܐܝܟ ܕܦܝܫܐ ܝܠܗ ܝܗܒܐ ܩܬܗ، ܘܚܡܐ ܠܗ ܠܟܣܠܗ ܕܐܝܡܢ ܕܐܬܢ ܠܐ ܗܘܝܐ ܓܡܥܝܬܐ ܕܙܘܙ̈ܐ. ܗܝܓܗ ܐܝܡܢ ܕܡܛܢ ܠܟܣܠܘܟܘܢ، ܒܬ ܝܗܒܢ ܐܓܪ̈ܝܬܐ ܠܐܢܫ̈ܐ ܕܓܒܝܬܘܢ ܠܗܘܢ ܕܠܒܠܝ ܕܒܚܝܬܘܟܘܢ ܠܐܘܪܫܠܡ. ܘܐܢ ܚܫܚܐ ܕܐܘܦ ܐܢܐ ܐܙܠܢ، ܗܝܓܗ ܐܢܝ ܒܬ ܐܙܠܝ ܥܡܝ. ܡܢ ܒܬܪ ܕܥܒܪܢ ܡܢ ܓܘ ܡܩܕܘܢܝܐ، ܒܬ ܐܬܢ ܠܟܣܠܘܟܘܢ، ܣܒܒ ܗܪ ܒܬ ܥܒܪܢ ܡܢ ܓܘ ܡܩܕܘܢܝܐ. ܩܘܡܐ ܕܦܝܫܢ ܠܟܣܠܘܟܘܢ ܩܐ ܚܕ ܙܒܢܐ، ܝܢ ܡܥܒܪܢ ܠܗ ܣܬܘܐ ܠܟܣܠܘܟܘܢ، ܘܗܝܪܝܬܘܢ ܠܝ ܒܣܦܪܝ ܠܐܝܟܐ ܕܐܙܠܢ. ܣܒܒ ܠܐ ܒܥܝܢ ܕܐܕܝܐ ܩܐ ܡܬܚܐ ܟܪܝܐ ܚܙܢܘܟܘܢ ܟܕ ܒܥܒܪܐ ܥܠ ܐܘܪܚܝ، ܣܒܒ ܒܗܝܒܝ ܝܘܢ ܕܥܪܩܠܢ ܩܐ ܚܕ ܙܒܢܐ ܠܟܣܠܘܟܘܢ ܐܢ ܡܪܝܐ ܒܣܡܐ ܠܗ. ܐܝܢܐ ܒܬ ܦܝܫܢ ܓܘ ܐܦܣܘܣ ܗܠ ܦܢܛܩܘܣܛܐ، ܣܒܒ ܬܪܥܐ ܓܘܪܐ ܦܝܫܐ ܝܠܗ ܦܬܝܚܐ ܐܠܝ ܩܐ ܦܘܠܚܢܐ ܡܪܐ ܝܘܬܪܢܐ، ܘܕܪܩܘܒܠܝ̈ܐ ܪܒܐ ܝܢܐ. ܐܢ ܐܬܐ ܛܝܡܬܐܘܣ ܠܟܣܠܘܟܘܢ، ܚܙܝܡܘܢ ܕܠܐ ܙܕܥ ܟܡܐ ܕܝܠܗ ܟܣܠܘܟܘܢ، ܣܒܒ ܒܦܠܚܐ ܝܠܗ ܠܡܪܝܐ ܐܝܟ ܐܢܐ ܒܦܠܚܐ ܝܘܢ. ܐܢܫܐ ܠܐ ܡܣܠܐ ܐܠܗ، ܡܦܫܛܘܢ ܠܗ ܒܫܠܡܐ ܕܐܬܐ ܠܟܣܠܝ، ܣܒܒ ܒܣܦܪܐ ܝܘܢ ܥܡ ܐܚܘܢܘ̈ܬܐ. ܒܘܬ ܐܚܘܢܢ ܐܦܠܘ، ܪܒܐ ܦܘܪܦܠܝ ܒܝܗ ܕܐܬܐ ܠܟܣܠܘܟܘܢ ܥܡ ܐܚܘܢܘ̈ܬܐ، ܐܝܢܐ ܗܪ ܠܐ ܒܥܐ ܠܗ ܕܐܬܐ ܗܘܐ. ܐܝܢܐ ܐܕܝܐ ܒܬ ܐܬܐ ܐܝܡܢ ܕܗܘܐ ܠܗ ܥܕܢܐ. ܗܘܝܡܘܢ ܪ̈ܝܫܐ ܘܟܠܝܡܘܢ ܩܘܝܐ ܒܗܝܡܢܘܬܐ. ܗܘܝܡܘܢ ܠܒܢ̈ܐ ܘܚܝܠܢ̈ܐ، ܥܒܘܕܘܢ ܟܠܝܗܝ ܫܘܠܢܘܟܘܢ ܒܚܘܒܐ. ܟܐ ܝܕܥܝܬܘܢ ܐܚܘܢܘ̈ܬܝ، ܐܢܫ̈ܐ ܕܒܝܬܐ ܕܐܣܛܦܢܐ، ܐܢܝ ܩܕܡܝ̈ܐ ܝܗܘܘ ܕܗܘܡܢ ܠܗܘܢ ܓܘ ܐܟܐܝܐ، ܘܡܘܬܒ ܠܗܘܢ ܓܢܝܗܝ ܠܚܠܡܬ ܕܩܕܝܫ̈ܐ. ܦܪܦܘܠܐ ܝܘܢ ܒܝܘܟܘܢ ܕܫܠܡܝܬܘܢ ܠܗܕܟܐ ܐܢܫ̈ܐ، ܘܠܟܠ ܡܢ ܕܗܝܪ ܘܦܠܚ ܥܡܢ. ܚܕܐ ܠܝ ܕܐܬܐ ܠܗܘܢ ܐܣܛܦܢܐ ܘܦܪܛܘܢܛܘܣ ܘܐܟܐܝܩܘܣ، ܣܒܒ ܐܢܝ ܡܠܐ ܠܗܘܢ ܒܨܘܪܘܬܐ ܕܝܘܟܘܢ. ܡܢܝܚ ܠܗܘܢ ܠܪܘܚܝ ܘܠܪܘܚܘܟܘܢ. ܡܝܩܪܘܢ ܠܗܕܟܐ ܐܢܫ̈ܐ. ܒܝܗܒܐ ܝܢܐ ܫܠܡܐ ܐܠܘܟܘܢ ܥܕܬ̈ܐ ܕܓܘ ܐܣܝܐ. ܐܘܦ ܐܩܝܠܘܣ ܘܦܪܝܣܩܝܠܐ ܥܡ ܥܕܬܐ ܕܓܘ ܒܝܬܝܗܝ ܒܝܗܒܐ ܝܢܐ ܫܠܡܐ ܪܒܐ ܐܠܘܟܘܢ ܒܡܪܢ. ܟܠܝܗܝ ܐܚܘܢܘ̈ܬܐ ܠܐܟܐ ܒܕܪܝܐ ܝܢܐ ܫܠܡܐ ܐܠܘܟܘܢ. ܗܒܠܘܢ ܫܠܡܐ ܚܕ ܠܗܘ ܐܚܪܢܐ ܒܢܫܘܩܬܐ ܩܕܝܫܬܐ. ܐܢܐ ܦܘܠܘܣ ܒܟܬܒܐ ܝܘܢ ܐܗܐ ܫܠܡܐ ܒܐܝܕܐ ܕܓܢܝ. ܡܢ ܠܐ ܡܚܒ ܠܡܪܢ ܝܫܘܥ ܡܫܝܚܐ، ܗܘܐ ܡܘܚܪܡܐ. ܡܪܢ ܐܬܐ. ܫܦܩܬ ܕܡܪܢ ܝܫܘܥ ܡܫܝܚܐ ܥܡܘܟܘܢ. ܚܘܒܝ ܥܡ ܟܠܘܟܘܢ ܒܝܫܘܥ ܡܫܝܚܐ. ܐܡܝܢ.